መርሐባ ብኩም ሐይሳም ወሐይሳት መተቅብለትነ ሰላመቼ እቀድም። እግል እለ ሰዓት ለዳለ አክባር ቀበት ዐድ ወካርጅ እቀድመኩም። ሰልፍ አርእስ አክባር። ዲብ መዲነት አስመረ ከደማት ማይ ርሱሕ እግል ወሰዖት ትሩድ ሽቁል ሰርገላ። ፈረዕ መሕበር አዋልድ አንሳት እቅሊም ግብለት ዲብ ወቀሎት ፈዛዐት ለረከዘ ሽቁል ሰርገላ። ስካን ምዴርየት ማይ ምነ መዓያ ለአሳሱ በርናምጅ ነዳፈት ድዋር ወደው። ፊንላንድ ዲብ ሕልፍ ኔቶ እግል ትትሓበር ዮም 15 ማዮ እብ ረስሚ ጠልበት። ዲብ መዲነት ቡፋሎ አሜሪካ እበ ለገብአ ህጁም ሐድ 10 ነፈር ትቀተለው። ዲብ ናይጄርያ ዝያድ 18 ሚልዮን አጀኒት ምን ተዕሊም ራይማም ክም ህለው ተሐበረ። ተፋሲል አክባር። ዲበ መዲነት አስመረ ከደማት ማይ ርሱሕ እግል ወሰዖት ትሩድ ሽቁል ሰርገለ። ተፋሲሉ ምን መንሱር ዑስማን። ዲብ መዲነት አስመረ ከደማት ማይ ርሱሕ እግል አውሰዖት ዝያድ 165 ሚልዮን ናቅፋ ለከለፋ ወራታት ከጥ ሐዲስ አዳለዮት ወለዐለ አስነዮት ክም ትሰርገላ፣ ዲብ ፍሮዕ ማይ አቅሊም ምግብ መስኡል ፈሬዕ ማይ ርሱሕ ጂኦሜትራ ዮሃንስ ሙሉ ሐበረ። ቀደም ሕርየት ለበዝሐ ክጡጥ ፌሻይ ርሱሕ ዲብ ቅብለታይ ክፋል ናይለ መዲነት ክም ዐላ ለሸርሐ ጂኦሜትራ ዮሃንስ፣ እትለ ሐልፈ ሰኖታት ሕርየት ላኪን ዲብ ለትፈናታ አሽናክ እግል ወሰዖቱ በራምጅ ዐቢ ክም ትፈዐላ ሸርሐ። እብ አሳስ ለፈግረ ስታት እብ ዝያድ 75 ሚልዮን ናቅፋ፣ ዲብ እንክር ቅብለት ወግብለት ክፋላት መዲነት አስመረ ሐድ 10 ኪሎ ሜትር በላዓት ሐዲስ ናይ ፌሻይ ርሱሕ ክም ዳላ ለሸርሐ ጂኦሜትራ ዮሃንስ፣ ዲብ ቅብለታይ ክፋል በህለት ድዋራት አክርያ መዶሽቶ፣ ገዛ ታኒካ መዶሽቶ፣ ክምሰልሁመ አርበዕተ አስመረ ወማይ ተመናይ ሐድ 4 ኪሎ ሜትር፣ ዲብ ግብለታይ ክፋል ህዬ በህለት ቀሓውታ ደንበ ሰምበል፣ ደንበ ሰምበል ሰምበል ክምሰልሁመ ኤክስፖ ሐድ 6 ኪሎ ሜትር በላዓት ሐዲስ ክም ትሸቀ ሐበረ። እምበል እሊ፣ እብ ሰበብ ብልየት ወመትከራዕ ከደማቱ ዕጡል ለጸንሐ ዲብ ለትፈናተ ድዋራት ለሀላ፣ ምን 700 አስክ 900 ሚሊ ምትር ፊሒና ለቡ 176 ኪሎ ምትር ዐነድር ማይ ርሱሕ ዝያድ 80 ሚልዮን ናቅፋ እንዴ ፈግረ ዲቡ ክም ሰናመ አፍሀማ። ቀደም እላ፣ ዲብለ አግደ ክጡጥ ማይ ርሱሕ ለኢልትከዔ ለዐላ ናይ አክርያ ሰምበል አርበዕተ አስመራ፣ መዓስከር አውገት፣ ምህራም ጭራ፣ ካምቦ ፊላንሳ፣ ቀሓውታ ወማይ ጨሆትማ፣ ዲብ ማይ በላ ክም ልትሓበር ክም ገብአ ለሐበራ ጂኦሜትረ ዮሃንስ፣ ዲብ መደት ከረም እግል ሰኖታት ረይም ዲብ ድዋራት ማይ አባሻውል፣ ሼል ዑቅበ ሀይሌ ወድዋራት ባር ትብለጽ ልትርኤ ለጸንሐ ወሓይዝ፣ እብ ዝያድ 10 ሚልዮን ናቅፋ እብ መሽሩዕ ዐዲ ሀሎ ሐል አሳሲ ክም ረክባ ሸርሐ። ጂኦሜትረ ዮሃንስ ሙሉ ዲብ ደንጎባ፣ ድብአት ናይ ዝላም በላዓት ፍቶሕ ወአስነዮት ወሓይዝ ለልትረአ ዲቡ ድዋራት እንክር ግብለት ክምሰልሁመ፣ አውሰዖት ከደማት ማይ ርሱሕ ወአስነዮት ክጡጥ ዐቢ ዲብ እንክር ቅብለት ወግብለት፣ ምንላ ናይ ለመጽእ በራምጅ ሽቅሎም ክምቱ እንዴ ሸርሐ፣ መጅተማዕ እግላ እብ ግሩሽ ብዝሕት ትትሸቄ ወትሰነ ለህሌት ብንየት ተሕትየት እብ ዋጅብ እግል ልትነፈዕ እባ ወመርዒት ሊደ ዲባ ተሐሰባ። ፈረዕ መሕበር ወጠን አዋልድ አንሳት እቅሊም ግብለት አንሳት ዲብ አርወሐተን፣ ዓፍየተን ወደሚረን መሻክል ለለአጀር ዓዳት ድንጉር ወለመድ እግል ልትሸነቅ፣ ዲብ ወቀሎት ፈዛዐት ሙጅተማዕ ለረከዘ ወቀይ እግል ልዕበ፣ እት ዮም 13 ማዮ እት መዲነት መንደፈራ እተ ለወደዩ እጅትማዕ ሊካ ቀደማ። መስኡለት ለፈረዕ አሰይደ ሰናይት አፈወርቂ እተ አስመዐተ ከሊመት፣ ህዳይ ተሐት ዕምር፣ ክሽቦ ወብዕድ መደረት ለቡ ለመድ፣ ዲብ አንሳት ለለአጀሪ መሻክል ቀሊል ክምሰል ኢኮን እንዴ ሸርሐት፣ ህዳይ ተሐት ዕምር፣ መክርዕ እግል ሊደያ እግሉ ለወጅበን እብ ፍንቲት እማት ክምሰልተን ሐቆ ለሐበረት፣ ለለአተልያ መደረት እንዴ ፈህመያ ዶረን እግል ልቀድመ ተሐሰበት። አንሳት ዲብ ድራሰተን ሓይሳት እንዴ ገብአያ እግል ልፍረያ እግል ልፍገራ ወዲብ ደረጀት ማርሒት እግል ልብጽሓ መሕበር ወጠን አዋልድ አንሳት ምን ለሸቀቦ ክምሰልቱ እንዴ ሸርሐት፣ እግል ዐውተ ታመት እብ ለትወቀለ እግል ልትሸቀ አትፋቀደት። ዲብለ መናሰበት መስኡል መክተብ አትመቃርሖት መሓክም እቅሊም ግብለት አሰይድ ገብረሚካኤል ተስፋሚካኤል፣ አምር አንሳት ዲብ ቃኑን እግል ዓበዮት ለሰደ፣ ዲብ አሽቃል ቃኑኒ፣ ናይ ሕጻይ፣ ህዳይ፣ ሕድጎ፣ መሳሪፍ ጅና ወውርስ ለረከዘ ተእሂል እብ ፋይሕ ክምሰል ተሀየበ ወኪለት ኤሪና ሐበረት። ስካን 12 ደገጊት ሙዲርየት ማይ ምነ ዓፍየቶም ወነዳፈት ድዋሮም እግል ለአድምኖ መዓያ ለአሳሱ በርናምጅ ነዳፈት ድዋር ሰርገለው። እት ዮም 8 ማዮ እተ ለገብአት መናሰበት፣ መስኡል ዓፍየት ሙጅተማዕ ዲብለ ሙዲርየት አሰይድ ሐጎስ ሀብተማርያም እተ አስመዐ ከሊመት፣ ደገጊት ለአዳልያሁ አሽቀት እብ ዋጅብ እግል ልትነፈዕ እቡ ወአተላልዮቱ እግል ለአድምና ትፋና። ዲብ ሙዲርየት ማይ ምነ ምን 76 ድጌ ለ67 ለበርናምጅ እብ ተማመት ዲብ ፍዕል ክምሰል አውዐለያሁ እንደ ሸርሐ ህዬ፣ ታርፋት ለህለያ ስዕ ድጌ ዲብ አስፈዮት ክምሰል ህለያ ሐበራ። መስኡል መርከዝ ዓፍየት ሙዲርየት ማይ ምነ ነርስ ሙልጌታ ገብረዮሃንስ እብ ጃቱ፣ ዲብላ እግለ በርናምጅ እብ ተማመት ዲብ ፍዕል ለአውዐለያ ደገጊት እብ ነቃሰት ነዳፈት ለልትረአ ሕማማት ወለለአተልዩ መደረት ክምሰል ነቅሰ ሸርሐ። ሙዲር ሙዲርየት ማይ ምነ ሌተና ኮሎኔል አብርሃም ሀይለ ሄኒ፣ አህምየት ለበርናምጅ ዲብ አድመኖት ዓፍየት መዋጥኒን ወነዳፈት ድዋር ውቅል ሰበት ተ፣ ክምላ ዲብ ፈዓልየቱ ዲብ ሕፍዘቱመ ሕስር ውቅል እግል ለህሌ መክረ። እሊ ክእነ ዲብ እንቱ፣ ዲብ ሽብህ መዲነት ማይ ምነ ለለዐዱ ሕማማት እግል ዳፍዖት እት ዮም 27 አፕሪል ነዳፈት ኬዋ ክምሰል ትሰርገላ እንደ ተአኸረት ለበጽሐተነ ሐብሬ ተአፍህም። እት እቅሊም ምግብ ሙዲርየት አክርያ፣ ስካን እዳረት ደዋይሕ ድርፎ ምን ወርሕ ዲሰምበር ሰነት 2021 እንደ አንበተው፣ ማይ ወትርበት ናይ ሕፍዘት ወራታት ሰርግሎ ህለው። እት ክል ምዕል ሐድ 400 ነሐር አዳም ዲብ ሳምን፣ ስስ ምዕል ዲብ ሐምስ ንቃጥ ዲብ ልትፈረሮ፣ 8 ምትር ሪም ወዎሮት ምትር ስምጥ አሽረዓት ሸቁ ክምሰል ህለው ወኪል መክተብ ሐርስ ዲብላ እዳረት ደዋይሕ ሻብ ዮሃንስ በረኸት ሸርሐ። አስክ እለ ሐድ 74 ሄክታር ክምሰል ትሻርዐ እንደ ሸርሐ፣ እተ ለመጽእ ወርሕ ጁላይ ምስል እምቡተት ሒን ከረም አንጀባ፣ በለስ ወቀላሚጦስ እግል ልትሸተል ስታት ክምሰል ሀለ ወድሐ። ስካን መንፈዐት ለበርናምጅ እንደ ፋመው፣ እብ ምራድ ውቁል ከድሞ ክምሰል ህለው ለሐበረ ሻብ ዮሃንስ፣ እግል ዝያድ ፍገሪት ምስል ለድዋር ለናስብ ሸትል እግል ልዳለ ተሐሰበ። ሐይሳም መተቅብለት ዲብ አክባር ካርጅ እግል ንትዐዴ። ፊንላንድ ዲብ ሕልፍ ኔቶ እግል ትትሓበር ዮም 15 ማዮ እብ ረስሚ ጠልበት። ዲብለ ሕልፍ እግል ትትሓበር ስታት ክምሰል በ ትሸርሕ ለጸንሐት ስዊድንመ፣ እሊ ጠለብ እሊ እግል ትቀድም ትዳለ ክምሰል ህሌት ተሐበረ። ሩስያ በሊስ ናይለ ምስዳር እግል ትንሰእ ክምሰልቱ ዲብ ተሐብር፣ ነፈር ኔቶ ላታ ቱርክያ መትሓባር ለድወል እብ ለከስስ መቃወመተ ሻርሐት ህሌት። እሊ ክእነ ዲብ እንቱ፣ ጀርመን ፈዓልየት ለበርናምጅ እግል አትሻፈጎት ክምሰል ትሸቄ ሕብርት ህሌት። ፊንላንድ ወስዊድን ዲብ ኔቶ እግል ልትሓበራ ገብእ ለህለ መዳሊት፣ አተላላይ ናይለ ድወል ምውዳቅ ጸሓይ እግል ሩስያ እግል ከርደኖት ወድያሁ ለህለ ወራታት ክምሰልቱ፣ ሕኩመት ሩስያ ሸክወተ እት ትቀድም ጻንሐት ተ። መትአታታይ ድወል ምውዳቅ ጸሓይ አምን ቅብለት ወምፍጋር ጸሓይ ኤውሮጳ ዲብ ብቆት እግል ልካርዩ ክምሰል ቀድር ህዬ መተቅብለት ለሐዝሮ። ማለ 14 ማዮ ዲበ መዲነት ቡፋሎ አሜሪካ ለገብአ ፈናታይ ጅንስ ለሰበቡ ክምሰልቱ ለትሸርሐ ህጁም ስላሕ ሐድ 10 ነፈር ትቀተለው። ዲብለ አስል አፍሪቅያ ለቦም ውላድ አሜሪካ ዲብ ብዝሐ ለሰክኖ ዲቡ ድዋር ለጀረ ህጁም ሰለስ ክምሰል ጃርሐውመ እሙር ሀላ። 11 ምን ለትቀተለው ወለትሓከረው ጸላይም አስል አፍሪቅያ ለቦም ውላድ አፍሪቅያ ሰበት ቶም፣ ለሓለት አተላላይ ናይለ ዲብ አሜሪካ ለገብእ ለሀለ እግል ጸላይም ለአመመ ህጁም ክምሰልቱ ናይ ቅሩብ መተቅብለት ሸርሖ። ለህጁም ለአጅራ ወድ 18 ሰነት ወድ አሜሪካ ዲብ ሐን መራቀበት ክምሰል አታመ ትሸርሐ። ዲብ አሜሪካ ፈናታይ ጅንስ ለሰበቡ እት ጸላይም ለገብእ ህጁም ዲብ ለዐበ መጽእ ክምሰል ሀለ ተቃሪር ለአፍሀሞ። ዲብ ናይጄርያ እብ ሰበብ ኢመስኩበት አምን ዝያድ 18 ሚልዮን አጀኒት ምን ዐግሎ ተዕሊም ራይማም ክምሰል ህለው ተቃሪር አክበረው። እብ አሳስለ ተቅሪር፣ እብ ሓለት ኢመስኩበት አምን ዝያድ 11 አልፍ መዳርስ ድራሰተን እግል ለአትካርመ ክምሰል ትቀሰበያ እሙር ሀላ። 60 ምእታይት ምንለ ዐግሎ ተዕሊም ራይማም ለህለው አጀኒት አንሳት ክምሰልተን ዲብለ ተቅሪር ሽሩሕ ሀላ። ዲብ ናይጄርያ፣ ዲብ ሰነት 2021 ዝያድ 1500 ደረሰ እብ ስሉሓም ክምሰል ተዐዘገው ለሸርሐ ተቅሪር፣ ለበዝሐ ምኖም ሐቆ ለትደፈዐ እግሎም ማል ሕር ክምሰል ልጠለቆ፣ ገሌ ህዬ አስክ እለ ከበሮም ክምሰል ኢትደለ ልትአመር። ዲብ ናይጄርያ ለልትሐረኮ እርሃብይን ዲብ መዳርስ ለወድዉ ህጁማት ዲብ ልትደቀብ መጽእ ሰበት ሀላ፣ ምን ዐግሎ ተዕሊም ለረይሞ አጀኒት እትለ ሰነት እለ ዐደዶም እግል ሊዚድ ክምሰል ቀድር ለተቅሪር ጌማሙ ለሀይብ። ከግድም ሐይሳም ወሐይሳት መተቅብለትነ እግል ለሰዓት ለለዳለ አክባር ቀበት ዐድ ወካርጅ ዲብለ አትማም ህሌና። መታብዐትኩም ዲብ ነሐምድ። አርእስ አክባር እንደ ደገምኩ እግል እሳረሕ ምንኩም። ዲበ መዲነት አስመራ ከደማት ማይ ርሱሕ እግል ወሰዖት ትሩድ ሽቅል ትሰርገላ። ፈርዕ መሕበር አዋልድ አንሳት እቅሊም ግብለት ዲብ ወቀሎት ፈዛዐት ለረከዘ ሽቁል ሰርገላ። ስካን ሙዴርየት ማይ ምነ መዓያ ለአሳሱ በርናምጅ ነዳፈት ድዋር ወዳ። ፊንላንድ ዲብ ሕልፍ ኔቶ እግል ትትሓበር ዮም 15 ማዮ ረስሚ ጠልበት። ዲበ መዲነት ቡፋሎ አሜሪካ በለገብአ ህጁም ሐድ 10 ነፈር ቀተለው። ዲብ ናይጄርያ ዝያድ 18 ሚልዮን አጀኒት ምን ተዕሊም ራይማም ክምሰል ህለው ተሐበረ። ምናል ኼር።